ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུམ་ལྟར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ། སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་གསན་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ནས་མདང་ན་གཙོ་བོ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན་ནི། མདང་སྔ་ལ་ང་དང་ཡིན། སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་དེ་ཡིན་ནོ་གསུངས་པ་མཛད་དེ། དེའི་ནུས་པ་ཡོད་མཁན་པོའང་ང་དང་རྟེན་མི་ལུས་རིན་པོ་ཆེ་ཀའོ། ལུས་དལ་འབྱོར་རྣམ་གཉིས་དང་ལྡན་པ་སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ཅིག་ག་ཡོད་ན། དེ་ནི་མ་ནི་ཚང་མའི་སངས་རྒྱས་ལ་བདེ་བོ་ཡིན་ནོ་གསུངས་པ་མཛད་ཧ་ལ་ལེ། དེ་སྟེ་ནི་དེ་ཙོགས་ཤིག་ཡོད་པ་ཡིན་ན་ཡང་། འོ་ད་རྐྱེན་དགེ་བའི་བཤེས་གཉེན་དང་མཇལ་འཕྲད་བྱུང་སྟེ་ཡང་ནས་ཡང་དུ་དགེ་བའི་བཤེས་གཉེན་ནི་བསྐུལ་ཏེ་ང་དང་ལག་པ་འཐམས་ཏེ་ཐུག་སྟེ་ཁྲིད་དེ་ཁྱེར་ར་ཙོགས་པ་དེ་ནི་ང་དང་ཆོས་སི་ལམ་ཀུན་བསྟན་ཏེ་ཁྲིད་མཁན་ཅིག་མེད་ན། འོ་ད་ང་དང་ཆ་ཉན་ར་མ་ནོག་ཟེར་ཏེ་དེ་གསུངས་པ་སང་ད་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་པ་མཛད་དེ་ལེའུ་གསུམ་པ་བོ་ཡིན་ནོག། ད་དབྱེ་བའི་གནས་སྐབས་ཟེར་ན། ད་སྔ་ལ་ང་དང་འཐད་པ་དང་ནི་དབྱེ་བ་དང་ཕྱེ་བ་སོ་སོའི་མཚན་ཉིད་དང་བསྟེན་པའི་ཐབས་དང་ཕན་ཡོན་ཏེ། ལྔ་ཡིས་བཤེས་གཉེན་བསྟེན་པར་བསྡུས་ཟེར་ཏེ་ད་དོན་དག་ལྔའི་ཐོག་པའི་ཁ་ནས་དགེ་བའི་བཤེས་གཉེན། ད་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་མཛད་མཁན་པོ་དོན་དག་པོ་ལྟ་ན་ནོག། གསུངས་པ་སང་ན་ད་སྔ་ལ་ང་དང་འཐད་པ་ཞུ་ན་མཉམ་པོ་ད་དགེ་བའི་བཤེས་གཉེན་བསྟེན་དགོས་ཤེས་ནི་བདེན་པའི་རང་ཁོ་རང་ང་དང་དགོས་པ་རྒྱུ་མཚན་ཅི་ཡོད་དེ་ནོག་ཞུ་ན་མཉམ་པོ་དེ་བོ་ལ་ད་ང་དང་གཙོ་བོ་སངས་རྒྱས་སི་ལུང་ངི་ནང་གསུངས་ཏེ་ཡོད་དེ་ནོག། དེ་ན་ཚོ་ང་དང་རིགས་པའི་ཐོག་ནས་ཡོད་དེ་ནོག། དཔེའི་ཐོག་ནས་ཡོད་དེ་ནོག། ད་དེ་ཚོ་དཔེ་བོ་ལའང་དེ་ནི་ང་དང་སྣ་ཁ་གསུམ་དང་བཅོས་ཏེ་ད་ང་དང་གསུངས་པ་མཛད་ཧ་ལ་ལེ། ཀ་བོ་ཁྱེད་ལྟ་ན་དགེ་བའི་བཤེས་གཉེན་ནི་ལམ་རྒྱུས་མེད་ལ་ཆ་མཁན་ནི་དེ་ནི་ང་དང་ལམ་ལྟ་ན་མཛད་མཁན་ཙོགས་ཤིག་ཡིན་ནོག། དགེ་བའི་བཤེས་གཉེན་པོ་ཁྱེད་ལྟ་ན་ང་དང་འཇིགས་སྣང་ཡོད་མཁན་ནི་ས་སྐྱ་ཅིག་གི་ས་ན་ཞིག་ཁ་ཆད་ན་དེ་བའི་ཁ་དེ་ནི་ང་དང་ཀ་བོ་དེ་འཇིགས་པ་ཚང་མ་མེད་མཁན་ཅོ་ཅེས་སི་སྐྱལ་མཁན་ནི་དེ་ནི་མི་མ་ནི་དཔའ་བོ་ཞིག་གི་སྐྱལ་ལ་ཙོགས་ཤིག་ཡིན་ནོག། དེའི་སྟེང་ནས་ད་ང་དང་ཡིན། དགེ་བའི་བཤེས་གཉེན་པོ་ཁྱེད་ལྟ་ན། ཆུ་ཆེན་མོ་ཡ་ང་དང་མཚོ་ཆེན་མོ་ཞིག་ག་ན་ཨང་བ་ཕར་ཁ་ཆ་ན་མཉམ་པོ་ནི་དེ་མཚོའི་ནང་གྲུ་བཏང་མཁན་ནི་མི་མཁས་པ་ཙོགས་ཤིག་ཡིན་ནོག་ཟེར་ཏེ་ད་དེ་ཟུག་གི་དཔེ་སྣ་ཁ་གསུམ་མི་ཐོག་པའི་ཁ་ནས་གསུངས་པ་མཛད་ད། ད་དེ་སྟེང་ནས་ང་དང་དགེ་བའི་བཤེས་གཉེན་ནི་དབྱེ་བ་གསུངས་ན་མཉམ་པོ་དབྱེ་བ་བོ་ལ། འོ་ད་ང་དང་ཡིན་སོ་སོ་སྐྱེ་བོ་དགེ་བའི་བཤེས་གཉེན། ས་ལ་གནས་པའི་བྱང་ཆུབ་སེམས་དཔའི་དགེ་བའི་བཤེས་གཉེན། འོ་དེ་ནི་ང་དང་སངས་རྒྱས་སྤྲུལ་པའི་སྐུ་ཡི་དགེ་བའི་བཤེས་གཉེན། ལོངས་སྤྱོད་རྫོགས་པའི་སྐུ་ཡི་དགེ་བའི་བཤེས་གཉེན་གསུངས་སོ། ད་དགེ་བའི་བཤེས་གཉེན་དབྱེ་བ་སྣ་ཁ་གསུམ་ལྟ་ན་མཛད་ཙ་ལེ། དེ་སྟེང་ནས་ཕྱེ་བ་སོ་སོའི་མཚན་ཉིད་ཞུ་ན་མཉམ་པོ། འོ་ད་དེ་དེ་ནི་ང་དང་སོ་སོ་སྐྱེ་བོ་དགེ་བའི་བཤེས་གཉེན། འོ་དེ་ནི་ང་དང་ཁོང་རང་རང་རང་གི་ཕྱེ་བ་ཡོན་ཏན་སོ་སོ། དེ་ན་གཙོ་བོ་ས་ལ་གནས་ཏེ་ཡོད་མཁན་ན་དེ་ནི་ང་དང་སྟོབས་བཅུ་ལ་དབང་བརྙེས་པ་ཟེར་ར་ཙོགས་སོ་སོ། དེ་ན་གཙོ་བོ་དེ་ནི་ང་དང་ལོངས་སྤྱོད་རྫོགས་པའི་སྐུ་དང་སྤྲུལ་པའི་སྐུ་ལ་འོ་ད་དེ་ནི་ང་དང་སངས་རྒྱས་སི་ཡོན་ཏན་ག་ཟུག་ཞིག་ཡོད་མེད་དེ་བོ་ཚང་མ་ཚང་སྟེ་ཡོད་མཁན་པོ་གསུངས་པ་མཛད་ཧ་ལ་ལེ། ད་དེ་སྟེང་ནས་ད་ང་དང་དགེ་བའི་བཤེས་གཉེན་བསྟེན་པའི་ཐབས་ཞུ་ན་མཉམ་པོ། འོ་ད་དེ་བོ་ལ་དེ་ནི་ང་དང་བསྟེན་པའི་ཐབས་སྣ་ཁ་གསུམ་ཙམ་ཞིག་གསུངས་པ་མཛད་དེ་ཡོང་འདུག་ཨ། ཅི་ཡ་ཞུ་ན་དེ་ནི་ང་དང་བཀུར་སྟི་དང་རིམ་གྲོའི་སྒོ་ནས་ག་ཟུག་བ་བསྟེན་ཅན། ཡ་དེ་ནས་དེ་ན་ཚོ་མོས་པ་དང་གུས་པའི་ཐོག་པའི་ཁ་ནས་ག་ཟུག་བ་བསྟེན་ཅན། དེས་དེ་ནི་ང་དང་སྒྲུབ་པ་དང་ནན་ཏན་ནི་སྒོ་ནས་ག་ཟུག་བ་བསྟེན་ཅན་གསུང་བ་མཛད་དེ་ད་དེ་བསྟེན་ཚུལ་པོ་གསུང་བ་མཛད་དེ་ནོག། འོ་ད་དེ་བས་ན་ནི་ཁག་ཆེ་ཤོས་པོ་འོ་ད་མདང་ང་དང་ཞུ་བ་ཚོགས་པ། མདོ་སྡེ་རྒྱན་ནི་ནང་ང་བསྟན་པ་གཅིག་གིས་བསྟན་པ་སྒྲུབ་པ་སྟེ། དེ་ཡི་སེམས་ནི་ཡང་དག་མགུ་བར་བྱེད། ད་དགེ་བའི་བཤེས་གཉེན་ཟེར་མཁན་པོ་བདེན་པའི་རང་ཐུགས་མཉེས་པོ་གྱུར་ཅེས་ལ་ང་དང་འཇིག་རྟེན་ནི་ཁ་ཡོད་མཁན་ནི་གསེར་རིན་ཆེན་ཚང་མ་ཉོས་ཏེ་ཕུལ་ཏེ་ཐུགས་མཉེས་པོ་གྱུར་ཅེས་མེད་ཀྱག། དངུལ་མ་ནི་ཡོད་མཁན་པོ་ཚང་མ་སྤུངས་སེ་ཉོས་ཏེ་ཐུགས་ཐད་པོ་གྱུར་ཅེས་མེད་ཀྱག། ཅི་ཡ་ཞུ་ན་དགེ་བའི་བཤེས་གཉེན་པོ་འཇིག་རྟེན་ཆོས་བརྒྱད་དང་བྲལ་ཏེ་ཡོད་མཁན་ནི་དགེ་བའི་བཤེས་གཉེན་ཅིག་ཡིན་ནོག་པ། ཡིན་ནའང་དགེ་བའི་བཤེས་གཉེན་ཐུགས་མཉེས་ཤེས་ནང་བླ་མ་གོང་མའང་ཐུགས་མཉེས་ཤེས་སི་ཕི་ཡ་རྒྱལ་ཤོས་པོ་ཅི་ཡིན་ཀྱག་ཞུ་ན། འོ་ད་དེ་ནི་ང་དང་སངས་རྒྱས་སི་གསུང་བ་མཛད་དེ་ཡོད་མཁན་ནི་ལམ་པོ་བསྟན་ན་མཛད་མཁན་ནི་ལམ་ག་ཟུག་ཞིག་བསྟན་ཏེ་ཡོད་ན་དེ་བོ་དེ་ནི་ང་དང་སྒྲུབ་པ་ཉམས་ལེན་ཅོ་ཅེས་པོ་ཡིན་ནོག། ཙམ་ཞིག་ང་དང་སྒྲུབ་པ་ཉམས་ལེན་རྒྱལ་ལ་ཞིག་ཅོ་ཐུབ་པས་དེ་ཙམ་ཞིག་གིས་དེ་ནི་ང་དང་བླ་མ་གོང་མ་འོ་ནི་ཐུགས་མཉེས་ཤེས་ནང་མཛད་པ་འཕྲིན་ལས་རྒྱས་ཤེས་ནང་སྐུ་ཚེ་ཞབས་པད་དུ་བརྟན་ཅེས་པོའི་ཕི་ཡ་ད་ཚང་མའི་སང་རྒྱལ་ཤོས་པོ་དེ་བོ་རང་གྱུར་ཏེ་ཡོད་དེ་ནོག། ད་ཁོང་ངོ་ནས་ཐུགས་མཉེས་པོ་དེ་བོའི་ཁ་ནས་གྱུར་ར་ནོག་ཟེར་ཏེ་གསུང་བ་མཛད་དེ་ནོག་ཁ་ན་ལེ། འོ་དེ་སོང་པ་སང་ད་སྒྲུབ་པ་ནན་ཏན་ནི་སྒོ་ནས་དགེ་བའི་བཤེས་གཉེན་བསྟེན་དགོས་ཤེས་པོ་ཚང་མའི་སང་མ་ཁག་ཆེན་མོ་ཡིན་ཀྱག་ཞུ། ད་དེའི་སྟེང་ནས་ད་ང་དང་དགེ་བའི་བཤེས་གཉེན་ལ་ཆོས་ཞུ་བ་ཟེར་ཏེ་གསུངས་ན། ད་དཔེར་ན་ང་དང་དག་ས་དགེ་བའི་བཤེས་གཉེན་ནི་སྐུ་མདུན་ནས་གསུང་ཆོས་མང་པོ་ཞིག་ཞུ་བ་ནོག་པ། ད་དཔེར་ན་ང་དང་བླ་མ་ཞིག་གི་སྐུ་མདུན་ནས་དབང་ལུང་ཁྲིད་ཞུ་བ་འགྲོ། ཡ་དེ་ན་ཚོ་བ་དེར་ང་དང་སྤྱི་ཡོངས་སེ་ཕྱག་དཔེ་ཞུ་མཁན་ཞིག་ཡིན་འགྲོ། དེ་བོ་མེན་པ་རང་རང་སོ་སོའི་ག་ཟུག་ང་དང་ལུང་ཁྲིད་ཞུ་མཁན་ཞིག་ཡིན་འགྲོ། ག་ཟུག་ཞིག་ཡིན་ནའང་གསུང་ཆོས་ཞུ་བའི་གནས་སྐབས་སེ་ནང་ང་དགེ་བའི་བཤེས་གཉེན་ལ་ཆོས་ཞུ་བ་དེ་ཡང་སྦྱོར་བ་དང་དངོས་གཞི་མཇུག་གསུམ་འཛོམས་པའི་ཚུལ་གྱིས་ཞུ་བ་སྟེ། ད་སོང་པ་སང་ནས་དེ་བོ་ལ་ང་དང་སྦྱོར་དངོས་རྗེས་གསུམ་མེད་ཀ་མེད་ཚང་དགོས་ས་ནོག་ཞུ་བ་ནོག། སྦྱོར་བ་ཞུ་ན་དེ་ནས་སྔན་ལ་ང་དང་ཆོས་ངོ་མ་མ་ཞུས་པའི་སྔན་ལ་རང་གི་བསམ་བློ་ག་ཟུག་ཅིག་འཁྱེར་དགོས་ཤིན། དེ་བོའི་གྲ་སྒྲིག་ག་ཟུག་ཅིག་གི་ཚུལ་ལ་ང་དང་ཅོ་དགོས་ཤིན་ཞུ་མཁན་པོ་ནོག་པ། ང་དང་དངོས་གཞི་ཞུ་ན་མཉམ་པོ་ངོ་མ་ཁོ་རང་ཆོས་པོ་ཞུ་བའི་གནས་སྐབས་ཡིན་ནོག་པ། དེ་མཇུག་ཟེར་ན་མཉམ་པོ་ཞུ་ཚར་བའི་སྟིང་ནས་ང་དང་ག་ཟུག་ཅིག་ཐུགས་བསམ་འཁོར་དགོས་ཤིན་ནོག། ད་དེ་བོ་དེ་ནི་ང་དང་སྦྱོར་དངོས་རྗེས་གསུམ་ཞུ་ནོག། ད་ནམ་རྒྱུན་ཡིའུ་མ་ཁག་ཆེན་མོ་ནོག། དཔེར་ན་ང་དང་ཆོས་ཤིག་གི་བཤད་དེ་གནས་སྐབས་སེ་ན་ཡང་སྦྱོར་དངོས་རྗེས་གསུམ་ཚང་དགོས་ཤེས། དེ་ན་གཙོ་བོ་དེ་ནི་ང་དང་མ་ཎི་ཕྲེང་སྐོར་གཅིག་མ་ཎི་བགྲང་ང་མེད་ནའང་དེ་བོ་ལ་སྦྱོར་དངོས་རྗེས་གསུམ་ཚང་དགོས་ཤེས། ཡང་ང་དང་སྐོར་ར་དེ་ནི་གཅིག་མ་ཎི་ཕུལ་ལ་མེད་ནའང་དེ་བོ་ལ་སྦྱོར་དངོས་རྗེས་གསུམ་ཚང་དགོས་ཤེས། དེ་མ་ཚད་པའི་དེ་ནི་ང་དང་ཆོ་ག་ཕྱག་ལེན་ཅིག་ཙོགས་ཤིག་གནས་སྐབས་སེ་ན་ཡིན་ནའང་སྦྱོར་དངོས་རྗེས་གསུམ་ཚང་དགོས་ཤེས། དེ་ན་ནི་ཡང་ཐུན་གཅིག་གི་ནང་ཡང་ནའང་སྦྱོར་དངོས་རྗེས་གསུམ་ཚང་དགོས་ཤེས་མ་ཁག་ཆེན་མོ་ཡིན་ཀྱག། འོ་རང་རང་སོ་སོ་ཁ་འདོན་དགེ་སྦྱོར་ཅིག་ཡིན་འགྲོ། དེ་བས་ན་ཡང་སྦྱོར་དངོས་རྗེས་གསུམ་ཚང་དགོས་ཤེས་མ་ཁག་ཆེན་མོ་སོང་པ་སང་སྦྱོར་དངོས་རྗེས་གསུམ་ཟེར་མཁན་པོ་ད་ཆོས་སེ་ནང་ན་མེད་ཀ་མེད་ད་ང་དང་ཚིར་ཀ་ཁག་ཆེན་མོ་གསུམ་གྱུར་ཏེ་ཡོད་དེ་ནོག། མེད་ཀ་མེད་ཡོང་དགོས་ཤེས་ཅན་ནི། འོ་དེ་བོ་སྐྱོད་པ་སང་ད་དེ་བོ་ལ་དེ་ང་དང་དམ་པ་གསུམ་ཟེར་ཏེ་ཞུ་རོ་བ། ད་དེ་བོ་ག་ཟུག་ཅིག་ཡིན་ཀྱག་ཞུ་ན། ད་ཆོས་ཞུ་བའི་གནས་སྐབས་ལ་དེ་ཡང་སྦྱོར་བ་ནི་བྱང་ཆུབ་ཀྱི་སེམས་དང་ལྡན་པས་ཞུའོ། ད་སོང་པ་སང་བདེན་པས་ང་དང་གོ་མ་ཆོས་མ་ཞུས་སང་སྔན་ལ་རང་ཐུགས་བསམ་ག་ཟུག་ཞིག་འཁོར་དགོས་ས་ནོག་ཞུ་ན། བདེན་པས་རང་ངས་ཨི་ཆོས་ཞུ་མཁན་པོ་ཅིའི་དོན་དག་ག་ཞུས་ཏེ་ཟེར་ན། སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་སི་ཕི་ཡ་ཞུས་ཏེ་ཡིན་བསམ་མཁན་ཐུགས་བསམ་འཁོར་དགོས་ས་ཀྱག་ཅིག། ད་དེ་བོ་མ་ཚད་པའི་དེ་ཙོགས་ཀྱི་ཐུགས་བསམ་ནང་མཉམ་པོ་མཉམ་པོ་དངོས་སུ་དེ་ང་དང་ཞུ་ཡིན་བསམ་མཁན་ནི་བསམ་པ་ནང་རགས་ཏེ་དངོས་སུ་ཞུས་ན་ད་སྨོན་པ་སེམས་བསྐྱེད་ནང་འཇུག་པ་སེམས་བསྐྱེད་གཉིས་ཀ་ཁོ་རང་འགྱུར་ར་ནོག་པ། འོ་དེ་བོ་མ་ནི་ཁག་ཆེན་མོ་ཡིན་ཀྱག་ཞུ། སོང་པ་སང་དེ་ཙོགས་པའི་དེ་ནི་བསམ་པ་བཟང་པོ་བྱང་ཆུབ་ཀྱི་སེམས་དང་འབྲེལ་ཡོད་མཁན་ནི་ཐོག་པའི་ཁ་ནས་ཞུ་དགོས་ས་ནོག་སྦྱོར་བའོ། དངོས་གཞི་ལ་རང་ལ་ནད་པའི་འདུ་ཤེས་དང་། ཆོས་ལ་སྨན་གྱི་འདུ་ཤེས་དང་། དགེ་བའི་བཤེས་གཉེན་ལ་སྨན་པའི་འདུ་ཤེས་དང་། ཆོས་ལ་ནན་ཏན་དུ་ཉམས་སུ་ལེན་པའི་ནད་ཉེ་བར་འཚོ་བའི་འདུ་ཤེས་བསྐྱེད་པས་ཞུ། ད་དངོས་གཞི་བའི་གནས་སྐབས་སུ་ན་ཅི་ཡོད་ཀྱག་ཞུ་ན། རང་རང་སོ་སོ་ཅི་ཕི་ཡ་ཆོས་ཞུ་ཡེ་ཞུ་ན། རང་ལ་དེ་ནི་ང་དང་ནད་པ་ཡིན་མཁན་ནི་འདུ་ཤེས་སྐྱེ་དགོས་ས་ནོག་ཞུ་ནོག། བསམ་བློ་འཁོར་དགོས་ས་ནོག། ཅི་ཕི་ཡ་ཞུ་ན་ང་དང་ད་ནད་པ་ཅི་ཡང་ང་མ་ནི་ཟུར་མོ་ཡོང་ས་མི་རག་པ་བསམ་ན་ཟུར་མོ་ཁོ་ནི་རང་རང་བཞིན་ནི་ཡོད་ཡོད་པ་ཡིན་ནོག། ཅི་ཡ་ཞུ་ན་རང་ཡི་སེམས་མི་ནང་ཁུ་བ་རང་བཞིན་ནི་ཉོན་མོངས་པ་ཡོད་ཡོད་པའི་བྱས་ཏེ་འོ་ད་ཉོན་མོངས་ཟུག་རྔུའི་སེམས་འཆང་ན་ཡིད་ནི་ཞི་བར་ཉམས་མི་མྱོང་ཟེར་ཏེ་དེ་ནི་ཁ་ཟུག་ང་དང་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་གསུང་བ་མཛད་མཁན་ནང་བཞིན་ནི་ཉོན་མོངས་པའི་སེམས་ཤིག་ཡོད་ན་དེ་ནི་སེམས་པ་མ་ནི་སྐྱིད་པོ་མ་ནི་མེད་མཁན་འགྱུར་ར་ནོག། སེམས་པ་ཞི་བ་མ་ནི་མེད་མཁན་འགྱུར་ར་ནོག། ད་དེ་ཙོགས་པའི་ཉོན་མོངས་པའི་སེམས་པོ་ཉོན་མོངས་པའི་སེམས་པོ་ཁོ་རང་ཅི་ནོག་ཟེར་ན་ཟུག་རྔུའི་རང་བཞིན་ཅན་ཡིན་ནོག་ཟེར་ཏེ་གསུངས་འདུག་ཨ། ཀའོ། ཉོན་མོངས་པའི་སེམས་པོ་ཁོ་རང་ཁྱེར་ཏེ་ན་ཟུར་མོ་ཡོད་མཁན་པོ་དེ་ན་རང་ཡིན་ནོག། འོ་དེ་ཙོགས་ང་དང་ཉོན་མོངས་པ་ཡོད་པ་སང་ཟུར་མོ་རང་བཞིན་ནི་ཡོད་དེ་ཡིན་ནོག། ད་དེ་ན་ན་ཉོན་མོངས་ཆེན་མོ་ཡོད་ན་ཟུག་གཟེར་ཡོད་དེ་ཡིན་ནོག། འོ་ད་དེ་ནི་ང་དང་དེ་ཙོགས་པའི་ཟུག་གཟེར་ཚང་མ་ཉོན་མོངས་ཚང་མ་མེད་མཁན་ཆ་ཅེས་སི་ཕི་ཡ། ད་ང་དང་གོ་མ་ནི་ཉོན་མོངས་ཡོད་མཁན་ལ་ཡོད་མཁན་ནང་བཞིན་ཧ་གོ་དགོས་ཏེ་འོ་ད་ཉོན་མོངས་ཡོད་པའི་འདུ་ཤེས་སྐྱེ་དགོས་ས་ཧ། ད་དེ་ཙོགས་པའི་ང་དང་ཉོན་མོངས་ཡོད་མཁན་ཅིག་ཡིན་པ་སང་ནད་པ་ཡིན་མཁན་ནི་བསམ་བློ་འཁོར་དགོས་ས་ཀྱག་ཅིག། ད་ཉོན་མོངས་པོ་སུས་མེད་མཁན་ཅོ་འ་ནོག་ཟེར་ན་མཉམ་པོ་ཉོན་མོངས་པོ་ང་དང་མེད་མཁན་ཆ་ཅེས་སི་ཕི་ཡ་ཁྲོམ་ར་ནས་སྨན་ཉོས་ཏེ་ཁྱོངས་ཏེ་ཉོན་མོངས་མེད་མཁན་ཆ་ཅེས་མི་ནོག་བ། དེ་ན་ཙོགས་ང་དང་རྒྱུ་དཔལ་འབྱོར་ཆེན་མོ་ཡོད་ན་ཡང་ཉོན་མོངས་མེད་མཁན་ཅོ་ཉན་ན་མི་རུང་བ། ཐོབ་གོ་ས་ཡོད་ན་ཡང་ཉོན་མོངས་མེད་མཁན་ཅོ་ཉན་ན་མི་རུང་བ། གཏམ་སྙན་གྲགས་ཡོད་ན་ཡང་ཉོན་མོངས་མེད་མཁན་ཅོ་ཉན་ན་མི་རུང་བ། འོ་ད་ཉོན་མོངས་མེད་མཁན་ག་ནས་ཅོ་ཀྱག་ཞུ་ན་མཉམ་པོ་ཆོས་སི་ལམ་མི་ཁ་ནས་འགྲུལ་ཏེ་དམ་པའི་ཆོས་ཉམས་སུ་ལེན་པ་ལ་བརྟེན་ཏེ་ཉོན་མོངས་མེད་མཁན་ཆ་ནོག་བ། དེ་སོང་པ་སང་ཆོས་པོ་ཁྱེར་ཏེ་ན་བདེན་པའི་རང་ད་ང་དང་ཡིན། ཅི་ཞུ་ཆོག་ག་དེ་སྨན་ཡིན་མཁན་ནི་ཐུགས་བསམ་འཁོར་དགོས་ས་ནོག་ཞུ་ནོག་ད། ནད་པ་སྨན་དང་སེམས་ནད་པོ་མེད་མཁན་ཆ་བཅུག་པ་ཙོགས་པ་ཉོན་མོངས་ཡོད་དེ་ཡོད་མཁན་ཀུན་ལ་ཆོས་སི་ཚིར་ཀ་འོ་ན་ཁ་ཡོངས་ཏེ་ཉམས་ལེན་བཅོས་སེ་འོ་ད་དེ་བོ་མེད་མཁན་ཆ་དགོས་ཤེས་ནོག། དེ་སོང་པ་སང་ཆོས་པོ་སྨན་ཡིན་མཁན་ནི་འདུ་ཤེས་སྐྱེ་དགོས་ས་ནོག་ཡ་བསམ་བློ་འཁོར་དགོས་ས་ནོག་ཞུ་ནོག། ད་དེ་ཙོགས་པའི་ཆོས་པོ་སུའི་ཁ་ནས་ཡོང་། བདེན་པའི་ང་དང་མདང་ང་ལ་ཞུ་མཁན་ཙོགས་ནོག་དགེ་བའི་བཤེས་གཉེན་མང་པོ་ཡོད་ཀྱག་པ། ད་དགེ་བའི་བཤེས་གཉེན་སངས་རྒྱས་སྤྲུལ་པའི་སྐུ་ནང་ལོངས་སྤྱོད་རྫོགས་པའི་སྐུ་ནི་ང་དང་བདེན་པའི་རང་སྒྲིབ་པ་དག་སྟེ་མེད་མཁན་བེ་བྱས་ཏེ་དངོས་སུ་མཇལ་ལ་ཐུབ་ཅེས་མ་ཁག་པོ་ཡིན་ཀྱང་འཇུག། དེ་ན་གཙོ་བོ་ང་དང་ས་ཆེན་པོ་ལ་གནས་ཏེ་ཡོད་མཁན་ནི་བྱང་ཆུབ་སེམས་དཔའ་ཙོགས་ཤིག་ཡིན་ན་ཡང་འོ་ད་དེ་ནི་ང་དང་ཚང་མ་མཇལ་ཅེས་སི་མ་ནི་སྐལ་བ་མ་ནི་ཁག་པོ་ཡིན་ཀྱང་འཇུག། ཡིན་ནའང་ཡོང་ཅེས་ད་དགེ་བའི་བཤེས་གཉེན་སུ་འདུག་ཞུ་ན་ད་སོ་སོ་སྐྱེ་བོའི་དགེ་བའི་བཤེས་གཉེན་པོ་མ་ཁག་ཆེན་མོ་ཡིན་ནོག་བ། དེ་སོང་པ་སང་ནི་དེ་ཙོགས་པའི་སོ་སོ་སྐྱེ་བོའི་དགེ་བའི་བཤེས་གཉེན་པོ་ལ་ད་སུ་སྐྱེ་དགོས་ས་ག་ཟུག་ཅིག་བསམ་བློ་འཁོར་དགོས་ས་ནོག་ཟེར་ན་ད་སྨན་པ་མ་ནི་མཁས་པ་ཡིན་མཁན་ནི་འདུ་ཤེས་ཤིག་བསམ་བློ་ཅིག་ཡོང་དགོས་ས་ནོག། ཅི་ཕི་ཞུ་ན། འོ་ད་དེ་ཙོགས་དགེ་བའི་བཤེས་གཉེན་པོ་ནང་མཇལ་འཕྲད་ཡོང་མཁན་བེ་བྱས་ཏེ་དེ་བའི་ཁ་ནས་དམ་པའི་ཆོས་པོ་ཚང་མ་ཐོབ་ཡོད། འོ་ད་དེ་སོང་པ་སང་ནི་ང་དང་མིའི་སྨན་པ་འོ་ན་ཁ་ནས་སྨན་ཐོབ་པ་ཙོགས་འོ་ད་ཁོང་ངི་ཕྱག་ནས་ཁོང་ངི་ལག་ནས་ཁོང་ངི་དྲུང་ནས་འོ་ད་དེ་ཙོགས་ཆོས་སི་ག་ཟུག་ཞིག་ཉམས་ལེན་ཅོ་ཅེས་ཚིར་ཀ་ཚང་མ་ཧ་གོ་ཐུབ་ཡོད་སོང་པ་སང་དགེ་བའི་བཤེས་གཉེན་པོ་སྨན་པ་མཁས་པ་ཙོགས་ཤིག་ཡིན་བསམ་སྟེ་དེ་བོ་ཐུགས་བསམ་འཁོར་དགོས་ས་ཀྱང་། ཆོས་ལ་ནན་ཏན་དུ་ཉམས་སུ་ལེན་པ་ནི་ནད་ཉེ་བར་འཚོ་བའི་འདུ་ཤེས་བསྐྱེད་པར་ཞུ། ད་གསུངས་པ་སང་ནི་ད་ཆོས་པོ་ལ་ཁོང་ང་ས་ལ་མཛད་མཁན་ནི་ཆོས་པོ་ལ་རིན་མེད་མ་ནེ་མེན། རྩིས་མེད་མ་ནེ་མེན། མཐོང་མེད་མ་ནེ་མེན། ཅི་ཞུ་ན་ད་དེ་བོ་མ་ནན་ཏན་ཆེན་པོ་ཞིག་ཡིན་ཟེར་ཏེ་གསུངས་པ་མཛད་དེ་འདུག་བ། གསུངས་པ་སང་ཡུ་མ་ཁག་ཆེན་མིན་ཀྱང་ནམ་རྒྱུན་ནས་ང་དང་གཙོ་བོ་དགེ་བའི་བཤེས་གཉེན་ཀ་བོ་ང་དང་ཆོས་ལྟ་ན་མཛད་མཁན་པོ་ཁོའང་ཉོན་མོངས་ཅན་ནི་མི་ཞིག་ཡིན་འགྲོ། ཁོའང་སོ་སོ་སྐྱེ་བོའི་མི་ཞིག་ཡིན་ནོག། ཡིན་ན་ཡང་ཁོའི་བསྟན་མཁན་ནི་ཆོས་པོ་ཁྱེར་ཏེ་ན་བདེན་པའི་རང་དྲི་མ་མ་ནེ་མ་གོས་མཁན་ནི་ཆོས་ཤིག་ཡིན་ནོག་བ། འོ་དེ་སོང་པ་སང་ནི་ད་ང་དང་ལྟོས་པ་བཞི་ཡིན་ན་ནི་གང་ཟག་ལ་མ་ལྟོས་ཆོས་ལ་ལྟོས་ཟེར་ཏེ། གང་ཟག་ཁོ་བསྟན་མཁན་ནི་མི་བོ་ད་སྐྱོན་མང་ཉུང་ཡོད་མཁན་ནི་མི་ཞིག་ཡིན་འགྲོ་པ། ཡིན་ན་ཡང་ཁོའི་བསྟན་བྱ་ཅན་ནི་ཆོས་པོ་ཁྱེར་ཏེ་ན་བདེན་པའི་སྐྱོན་མེད་མཁན་ཡིན་ནོག་བ། སོང་པ་སང་ཆོས་པོ་ལ་རྩ་ཆེན་མོ་བཅོས་ཏེ་ཉེ་ཞ་བརྩི་མཐོང་བཅོ་བ་མཛད། ཆོས་པོ་ལ་རྩ་ཆེན་མོ་རང་བསམ་སྟེ་ཞུ་བ་མཛད་དེ་དེ་བོ་གསུང་བ་མཛད་དེ་འདུག་བ། འོ་དེ་སོང་པ་སང་ཆོས་ལ་ནན་ཏན་དུ་ཉམས་སུ་ལེན་པ། དེ་བོ་ཁྱེར་ཏེ་ང་དང་མ་ནན་ཏན་ནང་མཉམ་པོ་ཁག་ཅན་ནང་མཉམ་པོ་བརྩི་བ་ནང་མཉམ་པོ་གུས་པ་ནང་མཉམ་པོ་ང་དང་ཡིན་ཉམས་ལེན་བཅོ་ཅེས་པོ་ཅི་ནོག་ཞུ་ན། ད་དེ་ནང་མཉམ་པོ་ཙམ་ཞིག་བརྩི་བ་ནང་གུས་པ་ནང་དད་པ་ནང་མོས་པ་ནང་རགས་ཏེ་ཉམས་ལེན་བཅོ་ཐུབ་པ་ནང་དེ་ཙམ་ཞིག་གིས་ཉེ་རང་རང་ངི་སེམས་ནང་ཡོད་མཁན་ནི་ཉོན་མོངས་པ་ཚང་མ་མེད་མཁན་ཆ་ཐུབ་པ་ནོག་ཟེར་དེ་བོ་གསུངས་ཟེར་དང་། འོ་དེ་ཟུག་གི་ཐུགས་བསམ་ནང་མཉམ་པོ་རགས་ཏེ་ད་ང་དང་དགེ་བའི་བཤེས་གཉེན་ནི་སྐུ་མདུན་ནས་ཆོས་པོ་ཁྱེར་ཏེ་ན་ཞུ་དགོས་ས་ནོག་ཟེར་ཏེ་སྐད་པའི་ཞུ། འོ་ད་དེ་བོ་ཅི་གྱུར་ཏེ་ནོག་ཟེར་ན་དངོས་གཞི་ད་ནི་ང་དང་དགེ་བའི་བཤེས་གཉེན་ནི་སྐུ་མདུན་ནས་ཆོས་ཞུ་ཟེར་ན་འོ་ད་ག་ཟུག་ཞིག་ཞུ་དགོས་ཤེས་ཟེར་མཁན་ད་དེ་བོ་གསུངས་ཏེ་ནོག། ད་དེ་བོའི་སྟེང་ནས་ད་མཇུག་ལ་ཡིན་ནོག་ལེ། མཇུག་ཏུ་ནི། སྣོད་ཁ་སྦུབ་པ་ལྟ་བུ་དང་། སྣོད་ཞབས་རྡོལ་བ་ལྟ་བུ་དང་། སྣོད་དུག་ཅན་ལྟ་བུའི་སྐྱོན་སྤང་བར་བྱའོ་ཟེར་ཏེ་གསུངས་ཟེར་ཏེ་འདུག་པ། ད་ཡུ་དེ་ནི་ང་དང་དག་ས་རྣ་བར་མི་སྙན་ཁ་སྦུབ་ལྟ་བུའི་སྐྱོན། ཡིད་ལ་མི་འཛིན་ཞབས་རྡོལ་ལྟ་བུའི་སྐྱོན། ཉོན་མོངས་དང་འདྲེས་དུག་ཅན་ལྟ་བུའི་སྐྱོན་ཞུ་ནོག། འོ་ད་སོང་པ་ས་ནི་ང་དང་ཁ་ཅིག་ཡོང་དུ་ང་དང་ཆོས་མ་མང་པོ་ཞིག་ཉན་ན་ནོག། ཀ་རུང་ས་ནི་ཆོས་ཉན་ན་ནོག་པ། ཨིན་ན་ཡང་ང་དང་ཅི་ཆོག་ག་རེ། ཉན་ཏེ་ཡང་རང་སེམས་མེད་ན་ཁ་ཉར་མི་ཐུབ་མཁན། དེ་ན་ཁ་ཅིག་ཉན་ཏ་མ་ནེ་སེམས་མེད་ན་ཉར་ར་ཀྱག་པ། ཨིན་ན་ཡང་ཡང་ཁོ་རྩོག་པོ་ངན་པ་ཞིག་ནང་འབྲེལ་ཏེ་ཁོའི་དམིགས་ཡུལ་རྩོག་པོ་ཞིག་ནང་མཉམ་པོ་ལེན་མཁན་དེ་ཟུག་ཡོང་ནོག་པ། ད་དེ་ནང་ཚང་མའི་སང་ཐུ་ཤོས་པོ་མ་ནེ་མ་ཉན་མཁན་མིན་ཀྱག། ཁ་ཅིག་ཡོང་དུ་ཆོས་ཀ་ནེ་ཀ་རུ་མ་ཆོས་ཟབ་མོ་ནང་དེ་ཟུག་ས་ལ་ཡོད་ན་ཡང་ཆོས་སལ་ཚེ་ཁ་མ་ནེ་མ་ལེབ་མཁན་ནི་མི་རིགས་ཡོང་དུ་བ། ཨི་ཁ་ནེ་ཙམ་ཆོས་སི་ང་དང་ཚིར་ཀ་མ་ནེ་ལྡེ་མོ་ཞིག་བསྟན་ཅེ་ན་མ་རྒྱས་པ་ཞིག་ཆར་ན་ཨང་སྤར་ནེ་ཏི་མི་གུན་འབུར་རྐྱང་རྐྱང་ཉོག་ག་འདུག་མཁན་རིགས་ཡོང་དུ་བ། འོ་དེ་ཙོགས་སི་བསོད་བདེ་མེད་མཁན་ནི་རིགས་སུན་ད་མ་ནེ་ནམ་ཆོག་ག་ནང་ཁོ་རང་མ་ནེ་ཐོས་ཁོ་རང་མ་ནེ་མ་ཐོས་མཁན་ནི་དེ་ཟུག་གི་མི་ཡིན་ཀྱང་ཡིན་རང་ལེ། འཇིག་རྟེན་ནི་ཁ་ཡོད་ཀྱང་ང་དང་སྒམ་ཡུལ་སོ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 འི་ནང་ཡོང་ང་ནོག་པ། མི་ཁ་ཅིག་ང་དང་བདེན་པའི་ཆོས་སི་ཁ་ནེ་ཙམ་ཞིག་མ་ནེ་ཆོས་རྩ་ཆེན་མོ་ཞིག་ཚང་མ་འཛོམས་ཏེ་མ་ནེ་མཉམ་པོ་དཀྱིལ་འཁོར་གཅིག་གི་ནང་ལྷ་གཅིག་བསྒྲུབས་ཏེ་དེ་ནེ་ང་དང་ཆོས་རྩ་ཆེན་མོ་ཞིག་བཅོ་ནང་དེ་བའི་དུས་ལ་ཉི་མ་རེ་རེའི་ནང་ཁོམ་ནོ་མེད་མཁན་ལོངས་མེད་མཁན་ནི་མི་བསོད་བདེ་མེད་མཁན་རིགས་ཡོང་ང་ནོག་པ། འོ་དེ་ཚང་མ་ཅི་ནོག་ཟེར་ན་དེ་ནི་ང་དང་མི་ཁོམ་པའི་གནས་ས་ན་སྐྱེས་ཏེ་ཡོད་མཁན་དེ་ན་ན་མི་ཁོམ་པ་མི་ཟེར་མཁན་དེ་ན་འོ་རང་ཡིན་ནོག་ད། འོ་དེ་སྐྱོད་པ་སང་དེ་ཙོགས་སི་དེ་ནི་མི་གུན་ལ་ཆོས་ཟེར་མཁན་པོ་ཁོ་རང་ནམ་ཆོག་ག་ན་ཚོར་ར་མ་ནོག་པ། འོ་དེ་སོང་པ་ད་རྣ་བར་ཁོ་རང་མ་ནེ་ཉན་ཅེས་མེད་མཁན་ནོག་ད། སྣོད་ཁ་སྦུབ་པ་ནམ་ཡིན་ན་ཁོ་ཁ་སྦུབ་པ་བཏང་བཏང་པ་ཡིན་ནོག་པ། དེ་མི་གུན་ཙོགས་གུན་སོང་པ་སང་སྣོད་ཅིག་ཁ་སྦུབ་པ་བཏང་སྟེ་ཁ་ཐོག་ནེ་ཆུ་ཙམ་ཞིག་བླུགས་ནའང་སྣོད་དེ་ན་ཆུ་ཆ་ནོག་ཟེར་ན་ཆུ་ཆ་མ་ནོག་ཟེར་ནོག། འོ་དེ་སོང་པ་ད་མགོ་མ་ང་དང་སྣོད་ཁ་སྦུབ་པ་མ་ནེ་མེན་པ་སྣོད་ཁ་གྲང་ང་བོར་དགོས་ས་ནོག། ཁ་གྲང་བོར་ན་ཁ་ཐོག་པོ་ནེ་ཆུ་ཡོང་ན་ཆུ་སྣོད་དེ་ན་ཡོང་ཅེས་ཡོད་དེ་ནོག་པ། འོ་དེ་སྐྱོན་པོ་སྤང་དགོས་ས་ནོག་གཅིག། ད་ཁ་གྲང་ཡོད་པ་ཡིན་ན་ཡང་ང་དང་མང་པོ་ཞིག་ད་དཀྱིལ་འཁོར་གཅིག་གི་ནང་འཛོམས་ཏེ་ཚང་མ་མཉམ་རུབ་བཅོས་ཏེ་ད་ཆོས་སལ་ལ་མཛད་མཁན་ཚང་མ་ལྡེ་མོ་བཅོས་ཏེ་ཉན་ན་ནོག། ཡིན་ན་ཡང་ཉན་ན་ཡང་ད་ཉན་པའི་ཙམ་ཞིག་གི་འགྲིག་ག་མ་ནོག། ནམ་ཆོག་གཉིས་ཀ་ནེ་ཉན་ཏེ་ཁྱོངས་ས་རང་སྙིང་གི་དཀྱིལ་ལ་བོར་ཏེ་རང་དྲན་པའི་ནང་བོར་དགོས་ས་ནོག་ཟེར་ཏེ་ད་དེ་བོ་ཁག་ཆེན་མོ་ཆགས། སོང་པ་ས་ནི་རྒྱལ་སྲས་ཞི་བ་ལྷས་བླང་དོར་བྱེད་པའི་མི་རྣམས་ལ། དྲན་པ་དང་ནི་ཤེས་བཞིན་དག། ཐམས་ཅད་འབད་པས་སྲུངས་ཤིག་ཅེས། བདག་ནི་དེ་དག་ཐལ་མོ་སྦྱོར་ཟེར་ཏེ་གསུངས་པ་མཛད་དེ་འདུག་པ། ཁྱེད་ཅག་ཚང་མ་ང་དང་ཆོས་སི་ཚིར་ཀ་བོ་ནེ་ཁ་ཡི་ལག་ལེན་ཅོ་ཅེས་ཅན་པོ་ཨི་བོ་ཡིན་ནོག། ལག་ལེན་མི་ཅོ་ཅེས་ཅན་པོ་ཨི་བོ་ཡིན་ནོག་ཟེར་ཏེ་དེ་ང་དང་ཧ་གོ་སྟེ་དེ་རང་ག་ཀ་ཟུག་ཆོས་སི་ལམ་མོ་ཁ་ལ་ཡོང་ང་ན། ད་དེ་ཡོང་མཁན་པོ་ལ་མེད་ཀ་མེད་ཁག་ཆེན་མོ་ཅི་ནོག་ཟེར་ན་དྲན་པ་ནང་ཤེས་བཞིན་དགོས་ས་ནོག་ཟེར་ཏེ་གསུངས་འདུག་པ། དྲན་པ་ནང་ཤེས་བཞིན་ནི་དགོས་པ་སང་དེ་ཟུག་གི་ཐོག་ནེ་ཁྱེད་ཅག་ཚང་མ་ཆོས་ཉམས་ལེན་ཅོ་ཅེས་སི་ཕི་ཡ་ཞི་བ་ལྷ་ངས་ཁྱེད་རང་ཚང་མ་དེ་ནེ་ཕྱག་ཕུལ་ལེ་ཏེ་ཟེར་ཏེ་ཐལ་མོ་སྦྱོར་རེ་ཟེར་ཏེ་གསུངས་པ་མཛད་དེ་འདུག་པ། འོ་དེ་སོང་པ་སང་ད་དེ་བོ་ང་དང་དྲན་པའི་ནང་བོར་དགོས་ཤེས་མ་ཁག་ཆེན་མོ་ཡིན་ཀྱང་དྲན་པའི་ནང་བོར་ར་མེད་ན་ཙམ་ཞིག་ཉན་ན་ཡོད་ན་ཡང་ཁོ་སྣོད་པོ་ཁ་གྲང་ཡོད་མཁན་ཅིག་ག་ཆུ་ད་དེ་ན་ཆ་ནོག་པ། ཡིན་ན་སྣོད་པོ་མཐིལ་སྟོན་ཏེ་ཡོད་མཁན་ཙོགས་ཤིག་ཡིན་ནོག། མཐིལ་སྟོན་ན་ཁོའི་ནང་ཁོ་སེན་ཊེགས་ཁ་ཅིག་གི་ཆུ་བླུགས་ན་ཡང་ཁོའི་ནང་ཁ་ཆེ་མེད་དེ་ནོག་པ་ཆུ། འོ་དེ་ཙོགས་ནོག་ཞུ་ནོག་ད། ཡིད་ལ་མི་འཛིན་ཞབས་རྡོལ་ལྟ་བུའི་སྐྱོན་ཞུ་ནོག། ད་ང་དང་ད་གལ་ཏེ་སྐར་སྣོད་པོ་ཁ་གྲང་བོར་ཏེ་ཞབས་རྡོལ་ཅིག་མེད་པ་ཡིན་ན་ཡང་ད་ཁོའི་ནང་ཆུ་ད་ཡོང་ནོག་པ་ཁ་ཆེ་ནོག་པ། འོ་ན་ཙོགས་ང་དང་དེ་ནེ་བདེན་པའི་དྲན་པ་ནང་ཤེས་བཞིན་གཉིས་ཀའི་ཐོག་པའི་ཁ་ནེ་བསམ་བློ་བཏང་སྟེ་ཀའོ་ཁོའི་ཡིད་དུ་བཅོས་ཏེ་ལུས་སེ་ནང་། ད་དེ་ལུས་མཁན་པོ་ལ་ཡང་སྐྱོན་ནང་འདྲེས་ཏེ་ཡོད་ན་དེ་བོ་ཅང་ཕན་ཐོགས་མེད་ཀྱག་ཞུ་ནོག། སོང་པ་སང་ནི་ཉོན་མོངས་དང་འདྲེས་དུག་ཅན་ལྟ་བུའི་སྐྱོན་ཞུ་ནོག། ད་ཡུལ་ལ་དེ་ནེ་སྐྱོན་དྲུག་ཟེར་ཏེ་ད་ང་དང་དག་ས་རྣམ་བཤད་རིགས་པ་འོང་ན་ན་གསུང་མཁན་ཡོང་ནོག། སོང་པ་ད་དེ་མང་པོ་ཞིག་ཞུ་འདུག་ཉན་ཅེས་མི་འདུག། སོང་པ་སང་ད་གཙོ་བོ་ཁྱེད་དེ་ན་དེ་གཙོ་བོ་སྣོད་ཀྱི་སྐྱོན་གསུམ་དྲི་མ་དྲུག་ཟེར་ཏེ་ད་དྲི་མ་དྲུག་དག་ས་ང་དང་གཙོ་བོ་དྲི་མ་དྲུག་ཟེར་མཁན་པའི་ནང་འོ་དེ་ཡོང་ནོག་པ། ད་དེ་ནང་ནེ་སྣོད་དེ་སྐྱོན་གསུམ་ཟེར་མཁན་པོ་དཔེར་ན་སྐྱོན་ནི་ནང་ནེ་ཁྱེད་དེ་ན་དག་ས་ང་དང་ཉོན་མོངས་པའི་སེམས་དང་འབྲེལ་ཡོད་མཁན་ཅིག་གི་ཐོག་ནེ་དཔེར་ན་ཆོས་ཤིག་ཞུ་ཡོད་ནང་ཧ། ཆོས་ཞུ་མཁན་པོ་ཡང་ཁོའི་ཐུགས་བསམ་པའི་ནང་ཁྱེད་དེ་ན་པད་དམིགས་ཡུལ་བཙོག་པོ་ཞིག་ཁུར་ཏེ་ངས་ཆོས་ཞུས་ཏེ་ཨི་བོ་ཁྱེད་དེ་ན་ངའི་དམིགས་ཡུལ་དེ་བོ་ཡིན། ཨ་མི་བོ་ཁྱེད་དེ་ན་ངས་མ་ནེ་ཁོ་ཨ་པད་འགྲན་བསྡུར་བཅོ་ཅེས་སི་ཕི་ཡ། ཨ་མི་བོ་ཁྱེད་དེ་ན་ཁོ་ཡོག་ག་བབ་ཅེས་སི་ཕི་ཡ། ཨ་མི་བོ་ནམ་ཡིན་ནང་ཁོ་མ་ནེ་པད་མ་ནེ་མི་ར་སྐད་གྲགས་མིང་ཅན་ཆ་རུག། ད་ཁོ་ཨ་ངས་མ་ནེ་ འགྲན་བསྡུར་བཏང་ཅེས་སི་ཕི་ཡིན་བསམ་མཁན་ནི་བསམ་པ་དེ་ཟུག་རྩོག་པོ་ངན་པ་ཞིག་ཁུར་ཏེ་ད་གཙོ་བོ་འགྲན་སེམས་སི་བསམ་པ། ཕྲག་དོག་གི་བསམ་པ། འོ་དེ་ཚོ་གི་དེ་ནི་ཞེ་སྡང་གི་བསམ་པ། དེ་ཟུག་ཞིག་གི་བཞག་སྟེ་ད་ཁོའི་སེམས་ཡིན་ན་ཉར་རེད་ན་འོ་ད་དེ་བོ་ཕན་ན་མ་ནོག་ཞུ་ནོག། སོང་པ་སང་དཔེར་ན་ང་དང་ཁར་ཇི་ཟ་མཁན་ན་ཁར་ཇི་ཞིམ་པོ་ཡིན་གི་པ་ཡིན་ནའང་ཁར་ཇི་ནང་ཁུ་བ་དུག་ཧྲེས་ཏེ་ཡོད་མཁན་ཚོ་ཡིན་ནོག་ཟེར་ཏེ་ད་དེ་གསུངས་ནོག། ད་ཉོན་མོངས་དང་འབྲེལ་དུག་ཅན་ལྟ་བུའི་སྐྱོན་ཞུ་ནོག། ད་ཉོན་མོངས་དང་འབྲེལ་ཡོད་མཁན་ནི་སེམས་ཤིག་གི་ཐོག་ནས་ཉན་ན་དེ་ནི་དུག་འདྲེས་ཏེ་ཡོད་མཁན་ནི་ཁར་ཇི་ཟ་ཙོགས་ཡིན་ནོག། འོ་དེ་སོང་པ་དུག་ཟ་མཁན་ནི་ཁར་ཇི་བོ་ཕན་ཅེས་ནོག་གནོད་ཅེས་ནོག་ཞུ་ན་གནོད་ཅེས་ཡིན་ནོག་བ། སོང་པ་ས་ནི་ཀ་བོ་ང་དང་དུག་པོ་སྨན་ནི་ནུས་པ་ནང་མཉམ་པོ་ཕན་ཐོགས་ཤེས་ཅན་ནི་རང་ནུས་པ་ཞིག་སླེབས་པ་མེད་ན་དེ་དེ་ཚགས་པ་དུག་པོ་ཁོ་ཐག་ཆད་དེ་གནོད་ཅེས་ཅན་ནི་ནོག་བ། དེ་ནང་བཞིན་ཉོན་མོངས་པོ་ལམ་མ་ཁྱེར་ཏེ་ཆོས་པོ་ཉམས་ལེན་ཅོ་ཅེས་སི་ཚིར་ཀ་མཐོན་པོ་ནས་ཁ་རང་སླེབས་ཏེ་མེད་ན་དེ་མ་སླེབས་པའི་སྔན་ལ་དེ་ནི་ང་དང་ཉོན་མོངས་པའི་སེམས་ནང་འབྲེལ་ཏེ་ཕྱིན་ཟེར་ན་ཉན་ཅེས་མ་ནི་མེད་དེ་ནོག་བ། འོ་དེ་སོང་པ་སང་ད་དེ་ཚོ་བ་དེ་ནི་ང་དང་སྣོད་ཀྱི་སྐྱོན་གསུམ་ཟེར་མཁན་པོ་འོ་ད་དེ་སྐྱོན་གསུམ་པོ་ཡིན་ནོག། ད་དྲི་མ་དྲུག་ཟེར་མཁན་ཡོད་དེ་ནོག། མི་འཛིན་པ་ལྔ་ཟེར་ཏེ་ཡོད་དེ་ནོག། དེ་ཚང་མ་དེ་ནི་ཀ་བོ་ང་དང་ཞུས་ན་དེ་རིང་ང་ལ་ཞུ་མཁན་ཚོ་དྲི་མ་དྲུག་གི་རྣམ་བཤད་རིགས་པ་འོ་ན་ན་ཡོང་ང་ནོག། ད་དེ་ཚང་མ་དེ་རིང་ང་དང་ཞུས་ན་མང་པོ་ཞིག་ད་ཆ་ཆེ་འདུག། སོང་པ་ས་ནི་གཙོ་བོ་ཁྱེར་ཏེ་ན་ད་དགེ་བའི་བཤེས་གཉེན་ནི་སྐུ་མདུན་ནས་ང་དང་ཆོས་ཞུས་ཚར་བའི་སྟིང་ནས་མཇུག་ག་དེ་ནི་ང་དང་ཅི་དགོས་ས་ནོག་ཟེར་ན། ད་སྦྱོར་བ་དང་དངོས་གཞི་འཇུག་པའི་ཁ་སྐྱོན་མེད་མཁན་དེ་ནི་སྐྱོན་གསུམ་སྤངས་ཏེ་ཡོད་མཁན་ཅིག་ཡིན་དགོས་ས་ནོག། འོ་ད་དེའོ་དེ་ནང་ནས་ད་ང་དང་ཉོན་མོངས་དང་མ་ནི་འདྲེས་མེད་མཁན་ནི་དེ་ནི་ཆོས་ལག་མོ་བོ་རང་སེམས་མེད་ཁ་ཉར་ཏེ་ཉམས་ལེན་ཅོ་ཅེས་པ་ཡིན་ནོག་ཟེར་ད་དེའོ་གསུངས་ཟེར་ཏེ་ནོག། ཡ་ད་དེའི་སྟེང་ནས་ད་ང་དང་ཡང་དོན་དག་རྩ་བའི་ནང་སྣ་ལྔ་ཡོད་ད་ལེ། ད་དེ་ལྔ་པ་བོ་ཡིན་ནོག། ད་ཅི་ནོག་ཟེར་ན་དགེ་བའི་བཤེས་གཉེན་བསྟེན་པའི་ཕན་ཡོན་ཞུ་མཁན་པོ། ད་དེ་ཟུག་གི་ང་དང་ཚིར་ཀ་བོ་ནི་ཁ་ནས་དགེ་བའི་བཤེས་གཉེན་པོ་བསྟེན་ན་ཕན་ཡོན་ཅི་ཡོང་བ་ཀྱག་ཞུ་ན། དགེ་བའི་བཤེས་གཉེན་བསྟེན་པའི་ཕན་ཡོན་ནི་དཔལ་འབྱུང་གི་རྣམ་ཐར་ལས་ཀྱང་། དཔལ་འབྱུང་གི་རྣམ་ཐར་རི་ནང་ང་རིགས་ཀྱི་བུ་དགེ་བའི་བཤེས་གཉེན་གྱིས་ཡང་དག་པར་ཟིན་པའི་བྱང་ཆུབ་སེམས་དཔའ་ནི། ད་དགེ་བའི་བཤེས་གཉེན་གྱིས་ཡང་དག་པར་ཟིན་པ་ཞུ་ན་མཉམ་པོ་དགེ་བའི་བཤེས་གཉེན་ནང་འབྲེལ་རྒྱ་ལ་སོང་སྟེ་ཡོད་མཁན། དགེ་བའི་བཤེས་གཉེན་ནི་ནམ་ཡིན་ནའང་ཐུགས་བརྩེ་བ་སྙིང་རྗེ་ནང་མཉམ་པོ་ཁོ་དེ་ཚོ་བའི་ང་དང་གདུལ་བྱ་སེམས་ཅན་པོ་འོ་ད་དགེ་བའི་བཤེས་གཉེན་ནི་དེ་ནི་ང་དང་སྐྱོང་ཐུབ་སྟེ་ཡོད་མཁན་ཞུ་ནོག། ད་ཚོ་དེ་ཙོགས་སི་བྱང་ཆུབ་སེམས་དཔའ་བོ་ཡིན་ན་ངན་སོང་དུ་མི་ལྟུང་ངོ་། ཚང་མའི་སང་ཁག་ཆེ་ཤོས་པོ་དེ་བོ་འདུག་བ། ད་དགེ་བའི་བཤེས་གཉེན་རྒྱལ་ལ་ཞིག་ག་བསྟེན་ཐུབ་ན་ང་དང་ངན་སོང་དམྱལ་བའི་ནང་ང་ཆ་ཅེས་མེད་དོ་ནོག། ཡི་དྭགས་ཀྱི་ནང་ང་ཆ་ཅེས་མེད་དོ་ནོག། དུད་འགྲོའི་ནང་ང་ཆ་ཅེས་མེད་དོ་ནོག། དམྱལ་བའི་ནང་ང་མ་ཆ་ན་ཚ་གྲང་ངི་སྡུག་བསྔལ་མྱོང་དགོས་ས་མ་ནོག། ཡི་དྭགས་ཀྱི་ནང་ང་མ་ཆ་ན་བཀྲེས་སྐོམ་གྱི་སྡུག་བསྔལ་མྱོང་དགོས་ས་མ་ནོག། དུད་འགྲོའི་ལུས་རྟེན་ལ་མ་ཆ་ན་འོ་ད་ང་དང་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་མྱོང་དགོས་ས་མ་ནོག། ད་འོ་དེ་ཚོ་བར་སྡུག་བསྔལ་མང་པོ་ཞིག་མེད་མཁན་ཆ་ཐུབ་པའི་ཀྱང་གཅིག་སྐྱོ་ད་ལེ། དགེ་བའི་བཤེས་གཉེན་གྱིས་ཡོངས་སུ་བཟུང་བའི་བྱང་ཆུབ་པའི་སེམས་དཔའ་ནི་སྡིག་པའི་གྲོགས་པོ་དག་ལག་ཏུ་མི་འགྲོའོ་ཟེར་ཏེ་ནོག། དགེ་བའི་བཤེས་གཉེན་ཅིག་ནང་མཉམ་པོ་ཐག་ཉེ་མོ་གྱུར་ཏེ་ཡོད་མཁན། དགེ་བའི་བཤེས་གཉེན་ཅིག་ནང་མཉམ་པོ་འབྲེལ་ཡོད་མཁན། དགེ་བའི་བཤེས་གཉེན་ཅིག་ནང་མཉམ་པོ་འོ་ད་ང་དང་དེ་བའང་ལམ་མི་ཚིར་ཀ་བཟང་པོ་རྒྱལ་ལ་འགྲིག་ག་བསྟན་ཐུབ་མཁན་ནི་དགེ་བའི་བཤེས་གཉེན་ཅིག་ནང་མཉམ་པོ་ཁྱོད་རང་མི་ཚེ་གང་པོ་དེ་ནང་འབྲེལ་ཏེ་རྒྱལ་ལ་ཞིག་ལུས་ཐུབ་པ་ཡོད་ན། ད་སྡིག་པའི་གྲོགས་པོའི་ལག་ཏུ་མི་འགྲོ་ཞུ་ནོག། དེ་ནི་མི་སྡིག་ཅན་ཀུན་ནི་ལག་ག་སླེབས་པ་མ་ནོག་ཞུ་ནོག། དེ་མིན་ན་ང་དང་ཀ་རུང་ས་དགེ་བའི་བཤེས་གཉེན་ནང་མཉམ་པོ་འབྲེལ་མེད་ད་འདུག་ན་མི་སྡིག་ཅན་ནང་སོག་པོ་ངན་པ་ལས་དེ་ནི་ང་དང་ཅིག་རྒྱུ་འབྲས་མེད་ཀྱག་ཟེར་ར་ཙོགས་སེ་དེ་ཟུག་གི་མི་ཧམ་པ་ཅན་ནི་མི་ཡོད་ན་མཉམ་པོ་འབྲེལ་འགྱུར་ར་ནོག། འོ་དེ་སོང་པ་སང་ད་ནམ་རྒྱུན་ནི་ང་དང་ཅི་ཆོག་མི་མཛའ་བོ་འགྱུར་ཡིན་བསམ་ན་ནི་ཆོས་སི་ལམ་ཚིར་ཀ་རྒྱལ་ལ་སུས་བསྟན་འདུག། ཆོས་སི་ལམ་ཚིར་ཀ་འོང་ཁྱེད་དང་དྲང་པོའི་ཚུལ་ལ་སུས་བསྟན་འདུག། དགོས་པ་རྒྱུ་མཚན་ཡོད་མཁན་ནི་ཚུལ་ལ་སུས་བསྟན་འདུག། འོ་ད་དེ་མ་ཁག་ཆེན་མོ་ཀྱོག་ཧ་ཡི་སྤྱི་ཡོངས་ནས་མ་ཁག་ཆེན་མོ་ཆེན་མོ། དེ་མེད་ན་ང་དང་སྤྱི་ཚོགས་སི་ནང་ཟང་ང་ཟིང་ངེ་མི་དང་དེ་རེ་ལམ་ཀྱག་ཀྱོག་ནས་ཁྲིད་དེ་ཁྱེར་མཁན་མ་རིག་མ་ནས་ཡོང་ང་མ་ནོག། འོ་དེ་ནས་དེ་ན་ནང་དེ་ནས་ང་དང་ཆོས་མ་ཡིན་མཁན་ནི་ལམ་མི་ནང་ཁྲིད་དེ་ཁྱེར་མཁན་མ་རིག་མ་ནས་ཡོང་ང་མ་ནོག། སོང་པ་སང་འོ་ད་དེ་ཚོ་དེ་ནས་སྡིག་པའི་གྲོགས་པོའི་ལག་ཏུ་འགྲོ་བ་མ་ནོག་ཞུ་ནོག། ད་དགེ་བའི་བཤེས་གཉེན་ནང་བསྟེན་ན། དགེ་བའི་བཤེས་གཉེན་གྱིས་ཡོངས་སུ་བསྐྱངས་པའི་བྱང་ཆུབ་སེམས་དཔའ་ནི་ཐེག་པ་ཆེན་པོའི་ཆོས་ལ་མི་ལྡོག་གོ་ཟེར་ཏེ་གསུངས་པ་ཟེར་ཏེ་འདུག་བ། ད་ཅི་ནོག་ཞུ་ན་དགེ་བའི་བཤེས་གཉེན་ནི་ཁོའི་ནམ་མི་ནང་ད་ཁོ་ན་མཉམ་པོ་འབྲེལ་རྒྱལ་ལ་གྱུར་ཏེ་ཁོའི་ཁེ་ཏེ་ན་བདེན་པའི་རང་ངི་དེ་ནི་སློབ་མ་བོ་ལ་བརྩེ་བ་ན་མཉམ་པོ་གུས་པ་ན་མཉམ་པོ་འོ་ད་དེ་ནི་ང་དང་ ཆོས་སི་ཚིར་ཀ་ཚང་མའི་ཁ་ནས་རྒྱལ་ལ་བཅོས་ཏེ་ཁྲིད་དེ་ཁྱེར་ཏེ་ཁོས་དེ་ནས་རྒྱུན་བསྐྱང་ཐུབ་ན་ད་དེ་ཙོགས་པའི་དེ་ནས་ང་ཏང་ཅི་ཆ་ཀྱག་ཞུ་ན་ཐེག་པ་ཆེན་པོའི་ཆོས་ལས་མ་ནས་ཆོས་སི་ཐེག་པ་ཆེན་པོའི་ལམ་དེ་ན་རྐྱང་རྐྱང་ནས་དེ་ནས་ང་ཏང་ཆ་ཐུབ་ཅེས་ཡིན་ནོག་མ་ནས་ཡང་ཐེག་པ་ཆེན་པོའི་ཆོས་མ་ཡིན་མཁན་ཅིག་གི་ཡང་ང་ཏང་བར་བར་རེ་ག་ཅི་ཆོག་ག་ནས་ང་ཏང་ཐེག་པ་ཆེན་པོའི་ཆོས་མ་ཡིན་མཁན་ནི་ཆོས་ཀུན་ནི་ཁ་ཉམས་ལེན་ཅོ་ཅེས་ཅན་དེ་ཟུག་ཡོང་ང་མ་ནོག་ཞུ་ནོག། སོང་པ་ཐེག་པ་ཆེན་པོའི་ལམ་ནས་ཡང་ང་ཏང་ལམ་དེ་བོ་ནས་ང་ཏང་བིངས་སེ་ཡོང་ཅེས་ཅན་དེ་ཟུག་མ་ནས་ཡོང་ང་མ་ནོག་ཀའོ། ཡང་མེད་ན་ང་ཏང་ད་ཐེག་པ་ཆེན་པོའི་ཆོས་སུ་རང་ངི་ཐོག་པའི་ཁ་ཁོ་རྒྱལ་ལ་ན་མཉམ་པོ་ཁོའི་ཆོས་པའི་ཁ་ནས་སྤྲོ་བ་ཡོངས་ཏེ་དེ་ཆོས་པའི་ཁ་ནས་ཞི་བདེ་ཐོབ་མཁན་ནང་དེ་ཆོས་པའི་ཁ་ནས་བདེན་པའི་ཉམས་ལེན་ནས་ད་ཁོ་ཡོན་ཏན་ཅིག་ཡོད་མཁན་པོ་ཧ་གོ་སྟེ་དེ་ན་ཆོས་པོ་རང་ཅོ་ཅེས་ཆ་ནོག་ཞུ་ནོག། དགེ་བའི་བཤེས་གཉེན་གྱིས་ཡང་དག་པར་ཟིན་པའི་བྱང་ཆུབ་སེམས་དཔའ་ནི། སོ་སོའི་སྐྱེ་བོའི་ས་ལས་ཡོངས་སུ་འདའོ་གསུངས་པ་མཛད་དེ་འདུག་པ། ད་གསུངས་པ་ས་ནི་དགེ་བའི་བཤེས་གཉེན་ནི་མ་ནི་རྒྱལ་ལ་ཞིག་ན་མཉམ་པོ་ང་ཏང་ནམ་ཡིན་ནང་དེ་ཙོགས་པའི་ཆོས་སི་ཚིར་ཀ་ཐེག་པ་ཆེན་པོའི་ཆོས་སི་ཚིར་ཀ་འོ་ནས་ཆ་ཐུབ་པས་ན་ད་སོ་སོའི་སྐྱེ་བོའི་ས་ནས་དེ་ནི་ང་ཏང་ཐར་ཐུབ་པ་ནོག་ཞུ་ནོག། ད་བྱང་ཆུབ་སེམས་དཔའི་ས་ཐོབ་ཐུབ་ཅེས་དང་དེ་ནི་བྱང་ཆུབ་སེམས་དཔའི་ས་ནས་ཡང་བསྐྱར་དེ་ནི་ང་ཏང་སོ་སོའི་སྐྱེ་བོའི་ནང་སྐྱེས་ཏེ་མི་ཡོང་ཅེས། དོན་དག་པོ་གཙོ་བོ་ཁྱེད་ལྟ་ན་འཁོར་བ་ནང་ངན་སོང་གཉིས་ཀ་ནས་ཐར་ཏེ་འོ་ད་དེ་ནས་ཐར་པ་ནང་བླ་ན་མེད་པའི་བྱང་ཆུབ་པའི་ཐག་ཉེ་མོ་ཉེ་མོ་གྱུར་ཅེས་ཅན་འགྱུར་ར་ནོག་ཞུ་ནོག། ཞེས་གསུངས་སོ། རྒྱལ་བའི་ཡུམ་ལས་ཀྱང་ད་སངས་རྒྱས་ཀྱི་ཡུམ་མི་ནང་ང་ཅི་གསུང་བ་མཛད་དེ་ཡོད་ཞུ་ན། དགེ་བའི་བཤེས་གཉེན་གྱིས་ཡོངས་སུ་ཟིན་པའི་བྱང་ཆུབ་སེམས་དཔའ་ཆེན་པོ་ནི། མྱུར་དུ་བླ་ན་མེད་པ་ཡང་དག་པར་རྫོགས་པར་འཚང་རྒྱ་བར་རྒྱའོ་ཞེས་གསུངས་སོ། གསུངས་པ་སང་མ་ད་མ་ཁག་ཆེན་མོ་དེ་ན་ཡིན་ནོག་པ། ད་དགེ་བའི་བཤེས་གཉེན་ནི་ང་ཏང་ཡོངས་སུ་ཟིན་པ། དགེ་བའི་བཤེས་གཉེན་ནང་འབྲེལ་རྒྱལ་ལ་ཡོད་མཁན། དགེ་བའི་བཤེས་གཉེན་ནང་མི་ཚེ་གང་པོ་འབྲེལ་ཏེ་ད་དེ་ཙོགས་པའི་ང་ཏང་ད་ཆོས་སུ་སྒྲུབ་པ་ཉམས་ལེན་ཅིག་སྤྱོད་འཆར་ན་ཅི་ཆ་ཀྱག་ཞུ་ན་ད་དེ་ཙོགས་པའི་དེ་ནི་ང་ཏང་བྱང་ཆུབ་པའི་སེམས་དཔའ་གྱུར་ཏེ་ཀུ་ལེ་ཀུ་ལེ་མིན་པ་མགྱོགས་པ་ནང་མགྱོགས་པ་ཅིག་ནོག་མྱུར་དུ་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་སི་ཕི་ཡ་མ་ཐག་ཉེ་མོ་ནང་ཉེ་མོ་འགྱུར་ར་ནོག་ཞེས་གསུངས་སོ། གསུངས་པ་སང་འོ་ད་ང་ཏང་དོན་དག་མདོར་བསྡུས་ཏེ་ད་དགེ་བའི་བཤེས་གཉེན་བསྟེན་ན་ངན་སོང་དུ་མི་ལྟུང་ཅེས་ནང་གཅིག། འོ་སྡིག་པའི་གྲོགས་པོ་མི་འགྱུར་བ་དང་གཉིས། སྡིག་པའི་གྲོགས་པོ་ནང་མཉམ་པོ་ང་ཏང་འབྲེལ་མེད་མཁན་ཆ་ཅེས་ནང་གཉིས། འོ་ད་ཐེག་པ་ཆེན་པོའི་ཆོས་ལ་མི་ལྡོག་པ་ནང་ད་སོ་སོའི་སྐྱེ་བོའི་ས་ལས་ཡོངས་སུ་འདའ་བ། འོ་དེ་ཙོགས་ད་ང་ཏང་དགེ་བའི་བཤེས་གཉེན་ནི་ཕན་ཡོན་ཡོད་དེ་ནོག། འོ་དེ་སྐྱོད་པ་སང་ད་དེ་ཙོགས་ཕན་ཡོན་ནང་རགས་ཏེ་འོ་ད་ང་ཏང་དགེ་བའི་བཤེས་གཉེན་བསྟེན་པའི་ལེའུའི་གནས་སྐབས་པའི་ནང་ང་ད་དོན་དག་ལྔའི་ཐོག་ནས་འཐད་པ་དང་ནི་དབྱེ་བ་དང་ཕྱེ་བ་སོ་སོའི་མཚན་ཉིད་དང་བསྟེན་པའི་ཐབས་དང་ཕན་ཡོན་ཏེ་ལྔ་ཡིས་བཤེས་གཉེན་བསྟེན་པར་བསྡུས་གསུང་བ་མཛད་མཁན་ནོ། ད་དོན་དག་ལྔ་བོ་ཆ་ཚང་ཞིག་ཞུ་གྲུབ་སྟེ་ད་དེ་བོ་ང་ཏང་མཚན་ལ་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་ཡི་རྒྱན་ལས་དགེ་བའི་བཤེས་གཉེན་བསྟེན་པའི་ལེའུ་སྟེ་གསུམ་པའོ་གསུང་བ་མཛད་མཁན་ནང་མཉམ་པོ་ད་ང་ཏང་ལེའུ་གསུམ་པ་ཆ་ཚང་ཞིག་ཞུ་གྲུབ་སྟེ་ནོག། འོ་ད་སྐྱོད་པ་སང་ཨི་བའི་ནང་ང་ད་ང་ཏང་མ་ཚང་མས་དགའ་བ་སྒོམ་དགོས་ཤེས་ཁག་ཆེན་མོ་ནོག་ཞུ། ལེའུ་རེ་རེ་ཡིན་ན་ང་ཏང་ཆ་ཐུབ་ན་དེ་ནི་མི་ཚེ་གཅིག་གི་ནང་གོ་ཐར་རྒྱན་ཆ་ཚང་ཞིག་ཞུ་ཐུབ་ན་མ་འཇིགས་པོ་ཡིན་ནོག། མ་ང་ཅན་ཡིན་ནོག། སོང་པ་ང་ཏང་ཚང་མས་ཡང་བསྐྱར་རེ་བ་ཡིན་ནོག། ང་ཏང་ཚང་མས་སྨོན་ལམ་ཡིན་ནོག། ཚང་མས་ད་རུང་ཡིན་ན་ང་ཏང་མུ་མཐུད་དེ་ཞུ་ཐུབ་ཅེས་སི་ཚང་མས་ཐུགས་སྨོན་མཛད། འོ་ད་དེ་ན་མཉམ་པོ་དེ་ནི་ང་ཏང་ཐར་རྒྱན་ནི་ལེའུ་གསུམ་པ་བོ་ཆ་ཚང་ཅིག་ཚར་ཏེ་ཡིན་པིན། ད་ན་ཐོ་རེ་ནས་ང་ཉེ་ཞ་རང་ཚང་མ་ལ་ཡི་ཁ་ནས་དྲི་བ་ཁ་ཅིག་བཅོས་ཏེ་ཕུལ་ཅེས་ཡིན། དེ་ཐོག་པའི་ཁ་དེ་ནི་ཉེ་ཞ་རང་ཚང་མས་རྒྱུགས་སལ་ལ་མཛད། འདི་ཞག་སྔན་ལ་ཁོང་མང་པོ་ཞིག་གིས་རྒྱུགས་སལ། ང་སྒེར་ལ་རྒྱུགས་སལ་མཁན་ནང་ཡོངས། ཡིད་སོགས་ང་ཏང་སྡེ་ཚན་ཚང་མའི་ནང་རྒྱུགས་སལ་ཡིན་བསམ་ནང་སལ། འོ་ད་སོང་པ་སང་ང་ཏང་ང་ཅིག་ནོར་ཆ་ཅེས་རག་པ། ང་ཅིག་ཚབ་ཆེ་རག་པ། ང་ཁྲེལ་ཆེ་རག་པ་ཟེར། འོ་དེ་བོ་ད་ང་ཏང་ཙ་པིག་ཞིག་ཉུང་འཇོག་གོས་ནོག། ཙམ་ཞིག་རང་ང་ཐོས་པ་བཅོས། དེ་ཙམ་ཞིག་གི་ཆོས་ཟེར་མཁན་པོ་ཁོ་ངོམ་ཅེས་སི་སྤེ་ར་མ་ནི་མེན་ནོག། རང་ཙམ་ཞིག་ཤེས་ད་རག་ཙམ་ཞིག་ཧ་མ་གོ་རག་ཟེར་མཁན་པོ་ང་ཞའང་མང་ཉུང་བར་ག་རྒྱུས་ཆ་ཐུབ་ན་དེ་ནི་དེ་བའི་ཁ་ནས་ང་ཞའི་ཁང་བདེན་པའི་ང་ཡི་ཆོས་བསྟན་མཁན་པོ་ཉེ་ཞའང་ནང་ཐུག་པན་སུ་རུ་ཁ་བསམ་མཁན་ནི་བསམ་པ་དང་ལྡན་ན་ཡོང་བ་རག་ག། དེ་མེད་ན་དེ་ནི་ཕ་ན་ཡོད་ད་མེད་ད་ཧེ་ཅི་ཆ་དེ་ད་ཉན་ན་ད་མེད་ད་བསམ་མཁན་ནི་བསམ་པའང་བར་བར་ཡ་འཁོར་ར་རག། ཡིན་ནའང་གཙོ་བོ་ཁྱེད་དེ་ན་ད་ཉེ་ཞ་མི་ཚང་མས་ཉན་དགོས་ཤེས་ཅང་མེད་ཀྱག་ཁོ། ཡིན་ན་ནི་མི་10་15་ཞིག་གིས་ཉན་ན་ཡང་འགྲིག་ས་ནོག། དེ་ང་ཞ་རྒྱུས་ཆ་པིན་མི་ཙམ་ཞིག་གིས་ཉན་ན་མཛད་མཁན་པོ་སོང་པ་སང་ཉན་ཅེས་གཅིག་པོ་རང་ཙམ་མེན་པ། དེ་ནི་དགེ་རྒན་གུན་ནི་རྒྱུགས་ལེན་ཅེས་སང་ཡོང་ང་ནོག། ད་ཉེ་ཞའི་བར་བར་ག་ཨི་ཁ་ད་ང་ཏང་འོ་ང་ཨི་བའི་ཁ་ན་དོན་དག་ཨི་ཟུག་ཞིག་ཧ་གོ་ཐར་རྒྱན་ནི་ནང་ནས། དེ་ན་ང་ཏང་ཨི་ན་ཐར་རྒྱན་ནི་སྡོམ་གུན་ནི་ནང་ང་སྡོམ་དང་པོ་ཨི་བོ་འདུག། ད་འདི་ཅག་ང་ལ་ཕྱག་དཔེ་ཕུལ་ཏེ་ཡོད། དེ་ན་དེ་ནང་འབྲེལ་ཏེ་ཉེ་ཞ་ཚང་མ་རང་རང་སོ་སོའི་ག་ཟུག་ཞིག་ད་ཉེ་ཞ་མཁྱེན་དེའི་སྐོར་ལ་མང་ཉུང་ཅིག་གསུང་བ་མཛད་ན་མ་ན་ལྡེ་མོ་ཆ་ཆེ་རག་ཅུ། འོ་དེ་སོང་པ་སང་ད་ཞག་གཉིས་གསུམ་ཅིག་གི་བར་ལ་ཨིན་ན་རང་སྐྱང་ཐར་རྒྱན་ནང་འབྲེལ་ཏེ་ཡོད་མཁན་ནི་ཉེ་ཞ་ཚང་མས་དྲི་བ་ཡོད་ན་དྲི་བ་སལ་ལ་མཛད། དེ་མེད་ན་ང་ཡི་འོང་བ་དྲི་བ་ཕུལ་ཅན། དེ་ནས་དེ་ན་ཚོགས་རྒྱུགས་ཙམ་ཞིག་སལ་ནང་དེ་བོ་རྒྱུགས་སལ་མཛད་ཟེར་ཏེ་ཞུ་ཅེས་དང་མཉམ་པོ། དེ་ནས་ང་དང་ཐོ་རེ་ཏ་རིག་གི་10་ཞག་པོ་ང་དང་ཨི་ཐར་རྒྱན་ནི་ལེའུ་གསུམ་པའི་མཇུག་སྡོམ་པོ་ཡང་སྐྱར་ཉེ་ཞ་ཚང་མ་ལ་ཆོས་ཕྱོགས་རེ་གསན་གཟིགས་མཛད་ཅེས་ལ་ཕུལ་ཡིན་བསམ་སྟེ་ཡིན། སོང་པ་སང་ད་དེ་བའི་གནས་སྐབས་ལ་ཡང་སྐྱར་ཉེ་ཞ་འོ་ནི་དྲི་བ་ནི་ལན་དགོས་ཤེས་ཡོད་ན་ང་དྲི་བ་ཚང་མ་སྔར་དེ་བོར་ཏེ་དེ་བའི་མཇུག་ག་དྲི་བ་ལན་ཙམ་ཉན་མཁན་ཅིག་ཕུལ་ཅེས་སི་ཕི་ཡང་རེ་བ་ནང་བརྩོན་འགྲུས་ཞུ་འཇུག། དེ་ན་ན་མཉམ་པོ་དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།